เจตุรอศีเอกมหาปณิฏฐะมกุเสยรอพระอาจารย์มรบุราမျိုးတွင်26ရက်18ရက်လ50ရှစ်ခုနှစ်၌ဟောကြားဆုံးမတော်မူသောခန္ဓာပရိစ္ဆတ်သမုပ္ပါဒ်နှင့်လက်တွေ့ဝိပဿနာပရိလောမနိဖြင့်ရှင်းပြပါတရားတော်ပရိစ္ဆတ်သမုပ္ပါဒ်ထဲမှာကာလသုံးပါးရှိတယ်ဆိုတာမှတ်ထားပါ ဒီကရမရခုကမပေါ်လာသေးပါဘူးအဲဒါကြောင့်ဓမ္မတို့ဒီကပြရတာလဲကြည်လဲကြည်ပါလို့ပြိပေးလိုက်တယ်ဒီဘက်ကနှစ်ခုချက်တဲ့ဓာတ်ဒီဘာပါလိမ့်မလဲဓမ္မဓမ္မဓမ္မနာဆိုတဲ့ဓမ္မတို့ပရိစ္ဆေသမုပ္ပါဒ်လို့သုံးတော့ဓမ္မရဏလို့ခေါ်ပါတယ်မြန်မာလိုခန္ဓာကိုယ်လေးကြည့်လိုက်တဲ့အခါကျတော့ အိုမှုတေဇောနဲ့တမ္မှုတေဇောလို့မှတ်လိုက်ပါခန္ဓာကိုယ်လေးကြည့်လိုက်တဲ့အခါကျလို့ရှိရင်ဖြင့်အိုမှုတေဇောနဲ့တမ္မှုတေဇောလို့မှတ်လိုက်ပါသူတို့ကအိုအောင်လုပ်တတ်တဲ့တရားဖြစ်သောကြောင့်ဘုရားသံဃာနဲ့အိုအောင်လုပ်တာပဲသေခြင်းဝိမန္တသံဃာနဲ့အိုအောင်လုပ်တာပဲဒါကြောင့် ဒီယမနာတိနှိစ္စတသောကြောင့်ဒုက္ခသစ္စာလို့မှတ်ပါ။ဒီယမရဏဆိုတဲ့သေသောတ္တသည်ပုဂ္ဂိုလ်တ္တဝါမရွေးနှိစ္စတသောကြောင့်သူပါသစ္စာလို့ဆိုကြပါ။ဒုက္ခသစ္စာဆိုတာဒဂရမရင်မှတ်တာပါ။အဲ့ဒါဒီတရားပေါ်မှာအားလုံးလာကြတဲ့ဒဂရမတွေက သစ္စာကိုယခုညံတဲ့ဆက်အောင်ကြည့်ပါလို့ခွန်ကြီးကမြတ်တရားရတယ်။အခုခန္ဓာကိုယ်ထဲမှာစမ်းကြည့်တော့ပူမှုလေးများရှိသလားလို့မေးရင်မနဲ့ပြရ။အဲ့ဒါလောင်းနေတာပူမှုဆိုတဲ့မေးကခန္ဓာကိုယ်ကြီးကိုကြံတဲ့ခန္ဓာယုံနာနေကိုယုတ်ကလပ်တွေကလောင်းနေတော့ကြောင့်သူဒီအိုအောင်လုပ်နေတဲ့ပူနွေးမှုပဲလို့ဖတ်လိုက်ပါ။ အောင်းလုံးနေတဲ်ပုံနွေးမှုဒီကားလဲဆိုလို့ရှိရင်ပုဂ္ဂိုလ်သတ္တဝါမရွေးနှိစ္စသောကြောင့်သူ့ကိုတေဇောဓာတ်ဒီပုဂ္ဂိုလ်သတ္တဝါမရွေးနှိစ္စဓာတ်သောကြောင့်ဒုက္ခသစ္စာလို့ဖတ်လိုက်ပါသေအောင်တတ်သောကြောင့်လဲသူ့ကိုဒုက္ခသစ္စာလို့ဖတ်ပါပုဂ္ဂိုလ်သတ္တဝါကိုညာတာမပဲ့အမြဲနှိစ္စသောကြောင့်ငါတို့သန္တာ၌ရှိတဲ့ပုံနွေးမှုဒီ ဇရာဆိုလဲသူ့ဆိုတာပဲမှန်ပါဘူးသေအောင်လုံးမဲ့တရားလည်းသူပဲလို့မှတ်ထားပါမှန်ပါဘူးဒါဖြင့်တရားနာတဲ့ဒကာရမတွေ၌ခန္ဓာကိုယ်ရင်ပူနွေးမှုရှိပါရဲ့လားရှိပါပါဘူးအဲ့ဒါဇရာတရားအောင်လုံးနေတဲ့တရားမှန်ပါဘူးနောက်ကြရခြင်းဖြင့်အောင်လုံးရာကနေပြီးဒီကာလသေအောင်လုံးမဲ့တရားလည်းဒီပူနွေးမှုသေသောပဲလို့မှတ်လိုက်ပါမှန်ပါဘူးဒါဖြင့် ပုဂ္ဂိုလ်သတ္တဝါမရွေးတရားကြွယ်လို့လာဘူးတော့နှိစ္စခံနေရတာပဲဆိုတာဉာဏ်ရလို့သေးလားသိပါပါဘုရားဒါဖြင့်ဒီတရားတွေပုဂ္ဂိုလ်သတ္တဝါမရွေးနှိစ္စတတ်သောကြောင့်ဒုက္ခရောက်အောင်လုပ်တတ်သောကြောင့်လဲဒုက္ခဘုဂ္ဂိုလ်မရွေးနှိစ္စနိုင်သောကြောင့်လဲသစ္စာမှန်ပါဒါဖြင့်ဒုက္ခနဲ့သစ္စာပေါင်းလိုက်ပါတော့သိပါပါဘုရားဒုက္ခသစ္စာပဲဆိုတာဒကာရမတွေမှတ်ပါ ဩဒုက္ခသစ္စာဒုက္ခသစ္စာဆိုတာငါတို့ကခလုတ်တိုင်မှာသူကြီးမှာတခုခုထိခိုက်မှာဒုက္ခသစ္စာသိနေတယ်မဟုတ်ပါလားအမြဲနှိစ္စတတ်တဲ့တရားကနှိစ္စနေတော့ကြောင့်ဒုက္ခနဲ့နှိစ္စခံနေရတော့ကြောင့်ဒုက္ခသစ္စာပါလားလို့လက်ရှိခန္ဓာကြီးပူနွေးမှုဤပူနွေးမှုဤဉာဏ်ချက်ကိုတရားစက်ခံနေရတော့ကြောင့်လက်ရှိခန္ဓာကြီးဘာသစ္စာဖွဲ့ကြမှာဟုတ်ကြရဲ့လား ဟုတ်ကြရဲ့လားဟုတ်ပါဘူးပူနွေးမှုရှိရဲ့လားရှိပါဘူးအဲ့ဒါကဘုရုလောင်းနေတယ်လို့မေးရင်မင်းနဲ့ပြပါမယ်မှန်ပါဘူးမေးရင်နေရအကုန်လောင်တာပဲလို့မှတ်လိုက်ပါမှန်ပါဘူးမေးရင်နေရလောင်အကုန်လောင်တော့ကြောင့်ဒီသောကနှိစ္စတတ်တဲ့တရားဒီသောမှာတပါးကျန်တဲ့ယုံနာတွေကနှိစ္စခံရတဲ့တရားဒါကြောင့်ဘုန်းကြီးတို့ဓမ္မတွေ၌ တရားနာနေရတာတရားနာနေတယ်ဆိုတာလည်းဟုတ်တာပဲနှိစ္စခံနေရတယ်ဆိုရင်ရောဟုတ်ပါပါဘူးနှိစ္စခံနေရတယ်ဆိုတာဟုတ်တာပဲမှန်ပါ
ဘဝဖြစ်เสียဇာတိလို့မှတ်လိုက်ချမ်းပါပါဘယ်နဲ့ရောက်ကြမလဲဘဝဖြစ်เสียဇာတိဆိုတာကျင့်တဲ့ဘာပဲကာယကံဝစီကံမနောကစိတ်ပံဘဝကလုံလို့အနာဂတ်ဇာတိရပါတယ်ဒါဖြင့်ဆက်လိုက်တဲ့အခါကျတော့ဘဝဖြစ်เสียဘဝကြရနော်ဒါဖြင့်ဘဝကအကြောင်းဇာတိကဘဝကြရနော်ဒါဖြင့်ဘဝကအကြောင်းဇာတိက
ဒါပြန်ဘဝကအကြောင်းတမှုရိယာဇာတိကအကျိုးဆုံးတာဘဝကဇာတိကဇာတိကဒါပြန်တရားဓမ္မတို့အခုနောက်ဆုံးလာခဲ့တဲ့အခါကျတော့ဒုက္ခသစ္စာဘယ်နှမျိုးတွေ့ပဲနှမျိုးတွေ့ပြီဇာမရဏကလည်းဇာတိရောဇာတိရောအဲတမှုရိယကတော့ဒီဘက်ကဒါကြောင့်တရားဓမ္မတို့ กายกรรมวจีกรรมมโนกรรมဆိုတာตมุริยะอาจารย์ตมุริยะฌาติก็อโจทุกข์ตบอดจ้ะครับก็มีไอ้อะไรสร้างได้เปลี่ยนတော့กายกรรมวจีกรรมมโนกรรมกุตุกายกรรมวจีกรรมมโนกรรมเนี่ยฌาติဖြစ်เสียเพียงจောက်จักบ่าတော့มาครับกายกรรมวจีกรรมมโนกรรมนี่ฌาติก็ဖြစ်เสียมั้ยกรรมผู้ด้วยจောက်จักบ่าอเปรจ้ะ เสียบุญนี่ก็จောက်ไคญ่บาเลยมนุษย์พระญาติก็จောက်ไคญ่บาเลยมนุษย์ก็ถูกต้องกายกรรมวจีกรรมมโนกรรมก็ตมุริยะเสร็จฌาติก็ถูกต้องครับดังนั้นฌาติก็ทิศาဖြစ်ไปในกาลนี้တော့ဘုန်းကြီးတွေဓမ္မတွေဒီကားတွေဆက်ပြီးချင်းဖြင့်ကံအကြောင်းချုပ်သွားလို့ရှင်းဖြင့်ဒကာဓမ္မတို့ဇာတိချုပ်ပါချုပ်ပါကံအကြောင်းမချုပ်ရင်ဒကာဓမ္မတို့ဇာတိချုပ်ပါချုပ်ပါကံအကြောင်းမချုပ်ရင်ဒကာဓမ္မတို့ဇာတိချုပ်ပါချုပ်ပ
Abudu kaya, abudu ziga, abudu manoka. Ziga ni hudi. Kudu kan sifi, abudu kan sifi. Zati ku sisi ni siya sikeru. Siyin. Payalkan gurumya ziga. Kudalan, abudalan, zahan suvi. Zana kudu suvi. Wajah, kudo aku juga bayar apa re? Wajah, kurangnya juga, kudaan zahan. Nama gaya pari gama kurangnya juga binga kudo aku tu semua he. Kurangnya juga jauh ye jenis dia balik muda unus. Di kamar saya tu di perindik kamar saya namu jadi ya he. Di kamar saya bayar apa? Nyanane thamja bayar apa re? Jadi sisi rekan cing, bayar. Siapa mana? Bayar kan siapa bayar mana? Jadi, kade, kudukan lu le, negara maru, jadi jauh lupa. Jadi, maya jangan kuduk lupa. Siapa mana? Abu kudukan kalau negara bayar mai siapa? Siapa ni ka? Tadi tunggu malu bapa. Siapa lah? Dari yang kuduk kami mana? Jauh siapa kandamio? Majalah mana kandamio? Jadi sih mana kandamio? Jadi masih sih le kandamio? Tadi yang negara mari kuduk lalu dengan le kemarin negara terusin sih mambilu ayu macam mana? Siapa lah? Bayar kenggurum yang jika rawa mana? Pengyam baik kui mabai cak. เบิกเวียนเบิกเวียนก็หมู่ปิ๊ดล่ะเนี่ยมาไปจ้ะไม่จอกปานเนี่ยวาเยเต็นๆที่วาเลยสุดแล้วมาครับไม่จอกวาผู้เยเต็นๆแล้ววาเลยเยเรเยเนี่ยวาเลยแล้วสาธิยอมมากุฎูမျိုးจ้ะแล้วไม่ลงเลยมาครับเก็บเนี่ยเยสาธิไม่คิดสิได้กุฎูမျိုးเยว่ามาครับสาธิก็จอกไปกันแล้วลงแต่กุฎูမျိုးก็เยเต็นๆลงไปลูกตรีไปเลยมาครับเชื่อมั้ยล่ะเชื่อมั้ย ก็มีดาเรนยารมะระดีกายามะดีกันดีกันเลยเสร็จขึ้นเพียงเบิกละได้กายกรรมวิกันโดมไม่บ่ไม่รู้นะรู้แล้วครับรู้แล้วก็จะเลยขึ้นบังเอิญกายามะเนี่ยมาไล่ไปแล้วอุปาทานะลาล่ะครับแล้วก็จะเบิกละได้อุปาทานะอุปาทานะที่เสียบ่ตะบะเดียวละครับอุปาทานะที่เสียบ่พอแล้วอุปาทานะที่เสียกามะบ่ เชื่อไหมดูแลเดียวกันดูกูกับอุปาทานสุดแล้วกามุปาทานเดียวกันเวลาอุปาทานอัตวารุปาทานลูกพยายามหาทางจะอุปาทานเลี้ยบอุปาทานเลี้ยบจะคิดเด็กกูดูอุปาทานเลี้ยบจะคิดเด็กอากุดูกูเชื่อกูดูเขาเลยสรุปไม่ยากอากุดูรอเป็นกูกับมะเขาลูกมะเขาบ่ากูลูกใช้ช่วยเดียวไม่รู้บ้างรู้เลยรู้บ้างได้ยัง กูโดไปว่าอุปาทานจองผิดแต่กูโดမျိုးกูจောက်ยามเลยใช่มั้ยล่ะ
ဘာကြောင့်လဲရှိရင်သိရမလဲဆိုတော့ဥပါဒနာတည်းစီဟာကာမဘောဘာလဲဥပါဒနာဘောဒါဖြင့်ဥပါဒနာကြောင့်တမှုတွေဟာကံနဲ့ဒုက္ခမှန်ပါလားမှန်ပါဘဒ္ဒဝါရေမှာကံသိစေပြီးဒီကာလနေတော့ကြောင့်တခါတလေခုံးပြရလက်ကျွေးရပရိသေတွေနေရဥယနာရဆိုတာဒီကံနှိစ္စနေတော့ကြောင့်ကံဒီနှိစ္စတတ်တော့ကြောင့် ဒုက္ခသစ္စာပြိဋကတ်သဘောတည်းမှန်ပါဗျာ။ကံဒီနှိစ္စတတ်တော့ကြောင့်ပြိဋကတ်သဘောတည်းမရှိဘူးလား။မရှိပါဘူး။ဒါဖြင့်ဒီကံဒီကားလို့ဆိုလို့ရှိရင်ဖြင့်ဒုက္ခသစ္စာဥပါဒနာမရှိပါဘူး။ရှင်းမလား။ဥပါဒနာမရှိပါဘူး။ကံကမရှိပါဘူး။ဒါဖြင့်ဒီကံဓမ္မတို့ဒုက္ခပဲမျိုးတွေ့ခဲ့ဗျာ။ရမနာဝိပါဒသစ္စာ ဒါဖြင့်တဏှာကြောင့်ဥပါဒံဖြစ်သောကြောင့်တဏှာကလူခြင်းကမှကြဥပါဒံကငန်းငန်းတဲ့ဖြစ်နေသောကြောင့်ငန်းငန်းတဲ့နေတဲ့ပုဂ္ဂိုလ်ဒုတိယဒီဒုက္ခရောက်နေတာပဲမှန်ပါပါမဆုံနိုင်ဘူးလားဒါဖြင့်တဏှာကပါသစ္စာဥပါဒံကဒါဖြင့်ဒုက္ခသစ္စာပဲမျိုးရတော့မတ္တာမတ္တာမတ္တာဒကာရမဒုက္ခသစ္စာ၄မျိုးရပြီကောင်းပြီဒီတဏှာဒီဒကာရမတို့တို့ပြောကြလို့ညနေတိုင်းလဲဟောနေလို့ အားလုံးလည်းနားလေဌာနတော့နားလေပါပြီဒီတဏှာဝေဒနာလာပါလိမ့်မလို့မေခွန်းထုတ်ပါဦးဝေဒနာကလာလာဝေဒနာဖြစ်เสียတဏှာဒါဖြင့်ဝေဒနာကအကြောင်းတမှုတွေဟာတဏှာကဒါဖြင့်တဏှာပါသစ္စာဆိုကြမယ်မယံနဲ့ဒုက္ခသစ္စာဝေဒနာကပါသစ္စာလားတဏှာကဒေသပြောနေတဲ့ဓမ္မတို့ မြတ်မလို့ရှိရင်ခင်ဗျားတို့ပါဠိတော်ကြီးအကုန်ပြည့်လိမ့်မယ်ခင်ဗျားတို့ကြောင့်ဧဝမေတ္တကေဝရသဒုက္ခခန္ဓာသဆိုတော့ပရိစ္ဆေဘုရားတခုလုံးကဒုက္ခသစ္စာလို့ဆိုပါရသားနဲ့သမုဒိယပါရင်ခက်လိမ့်မယ်ရှင်းမလားရှင်းပါပြီ။ကောင်းပြီဒါဖြင့်ဓမ္မတို့ဝေဒနာကပါသစ္စာလေသမုဒိယကတဏှာကတဏှာကြောင့်ဒုက္ခရောက်နေတာခင်ဗျားတို့ ရမလားဘာကြောင့်ဒုက္ခရောက်နေလဲတဏှာကြောင့်ဒုက္ခရောက်တဲ့သားကရန်ကုန်မှာသမီးကမန္တလေးမှာဆိုလို့ရှိရင်အမေလုပ်တဲ့ပုဂ္ဂိုလ်ဒီနှစ်ဖက်ခင်မှုရှိနေတော့ကြောင့်ရန်ကုန်လဲကြာရှိမနေနိုင်ဘူးမန္တလေးမှာကတိနေနေမှာလမ်းမှာရောကတိနေနေမှာဒါဖြင့်တပြေးတပြေးနေတာဒီတရားဓမ္မတို့တဏှာရောက်ဒုက္ခဖြစ်နေတာဆိုတာသိကြပါလားသိကြပါဘူး တဏှာရှိနေတဲ့ပုဂ္ဂိုလ်မှာဒုက္ခရောက်နေတာပဲဆိုတာသိကြပါလားသိကြပါဘူးဒါဖြင့်တဏှာဒီဒုက္ခသစ္စာမှန်ပါဝေဒနာဒီဒုက္ခသစ္စာဝေဒနာဒီပါသစ္စာတဲ့ဒုက္ခသစ္စာတဏှာဒီဒုက္ခသစ္စာရှင်းမလားရှင်းပါဒါဖြင့်ဓမ္မတို့နေတိုင်းပြောပြီးဒီကာလနေရဖယားပဲနေရမှာဖယားဖြစ်ပါလိမ့်မလို့ ရှင်းရပါလားရှင်းပါပါဘုရားဝေဒနာဖြစ်ပါလေဝေဒနာဖြစ်ပါဘုရားဝေဒနာနဲ့ဒနာကြားမှာဘုရားဖြစ်တယ်ဟုတ်ပါဘူးဒကာဓမ္မတို့နောက်ကဒကာဓမ္မတွေဖြေစံဘုရားပဲနေရာဖြစ်တယ်ရှင်းမလားဝေဒနာနဲ့ဒနာကြားမှာဘုရားဖြစ်အဲကိုရောင်းရကြည့်ဒီဝေဒနာဖြစ်တဲ့ရှုပ်ဝေဒနာဖြစ်တဲ့ရှုပ်ပြီးဒီကာလနေတာနဲ့ เวทนานอกก็ตัตตปฏิเมไล่เวทนานอกก็ตระไหงเมไล่เวทนานอกก็อนาคามิเมไล่เวทนานอกก็รัตตเมไล่เอริเมเลรันไล่ล่ะซอจอกอีโกราจีดิดีเนียมาพยาผิดเด้ลุเปียไล่เจญญาล่ะเดกะธรรมะพยาดิเป็นเนียมาผิดป่ะเลยเชื่อมั้ยล่ะ เวทนาเนี่ยตนาทุกขันธ์ธาตุเนี่ยมาพยาธิဖြစ်ခင်တော့ဝေဒနာဖြစ်เสียตถาရှိမှန်ပါဘုရားဖြစ်လို့မလေးတံလည်းရပါရောဝေဒနာနိယောတာတဏှာနိယောတော့သွားဖြစ်မှန်ပါဘုရား
ပြန်မလားပြန်ပါဝေဒနာနိရောဓသာသနာပြုတော့အင်းဒနာနိရောဓဖြစ်သွားတော့ဒီဘက်ကဒနာနိရောဓဥပါဒနာနိရောဓကမ္မဘဝနိရောဓဓာတိနိရောဓဘုရားမရဏနိရောဓဒါကြောင့်ဘုရားရှင်ကိုရမကြီးဘောဓိပင်နဲ့ရှုပလင်ပေါ်မှာတဏှာဥပါဒံကံတိချုပ်မှန်ပါပါเวทนาเนี่ยตนาจะไม่ตั้วไล่ตาเนี่ยบริเวณเนี่ยชวยปลิญบอถ่ายแยกมาจันเนี่ยตนาឧបาทานกันนี่ชุบมาครับวนเด้มาชุบมาครับวนเด้มาชุบได้เด้วนเด้ชุบออกลุกตากะแม็กกะชุบออกลุกดิขึ้นเลยซอจ้ะอุละกุโรตะกาไตโตตะกาจวยโตอ๋อเวทนาเนี่ยตนาจะไม่เปี่ยวพยาผิดตาโกสุดาพอละพอละครับ เห็นยะเห็นมาบริเวณเนี่ยชวยปลิงบอมาพยาผิดล่ะเวทนานอกกูเวทนานอกกันนี่ไปเวทนาชุบเปี่ยวแต่นอกกันนี่ไปไม่ไล่อยู่พยาผิดตามาครับไม่ไล่ล่ะลูกตะกาไตอ่ะพยาผิดตามาครับเห็นยะล่ะเห็นมาดาติกามะปาตะการะมะรู้บริเวณเนี่ยชวยปลิงก็บารมีเสวาพยา 30จองปอกล่ะ เห็นมั้ยเห็นมั้ยบริเวณน่ะชวยปลิงก็มักกะบารมีเสวาพยา 30จองปอกล่ะมะผู้มักกะผิดเป็ดเนี่ยแล้วไม่ผิดล่ะมักกะผิดเป็ดเนี่ยแล้วไม่ผิดล่ะเอมนังชานะมักกะบารมีเสวาพยา 진냐ပါဒါဖြင့်ကိုရောင်မြတ်ကြီးမလဲတံပေါ်လာတာဒီတရားဓမ္မတို့စဉ်းစားကြည့်ပါတဲ့ဒါမလဲတံပေါ်တော့သူဖျားဖြစ်ပြီလို့မဆိုဘူးလားဆိုပါပါအင်းဒါဖြင့်ရှေ့ပိုင်းကဖြစ်ဖြစ်ရှိလို့မလဲတံရလို့မပုပ်ကိုဖို့ပုပ်ကိုကြီးဆိုပြီးဒီကလာဘုရားသခင်ကိုရောင်မြတ်ကြီးကိုမတမောက်ကြဘူးလားတမောက်ပါဘူးအဲ့တော့ကိုရောင်မြတ်ကြီးဒီဘောဓိပင်နဲ့ရှုပလင်ပေါ်မှာတော့ဖြင့် ကိုယ်တော်မြတ်ကြီးယုံ난ထိုင်တာတော့မှန်ပါရဲ့ဖရာဆိုတဲ့အဖြစ်ကတော့ဖြင့်ဝေဒနာဖြစ်ပျက်ကိုရှုတဲ့မက်ကြောင့်မလေးကံကြောင့်ဖရာဖြစ်ရပါတယ်မှန်ပါဘုရားရှင်းမလားရှင်းပါဒါဖြင့်ဘောဓိပင်နဲ့ရှုပလင်ပေါ်ဟာတိယာဌာနပြဖြစ်ရဌာနမဖြစ်ရဌာနကတော့ဟောရယဥစုပေါ်မယ်လို့ဆုံးဖြတ်ချက်ချက်ပါဘုရားကိုယ်တော်မြတ်ကြီးယုံ난ထိုင်နေတာကတော့ဘောဓိပင်မှီပြီးရှုပလင်ပေါ်မှာထိ
ညံဘုရားကတော့ဗျာဟာရယဝတုဘောမှာမက်ဖြစ်ဖို့ဖြစ်နေသောကြောင့်အဲ့ဒီမှာညံဘုရားဖြစ်တယ်မှန်ပါဘုရားဗန္ဓံဘုရားကဗောဓိပင်မိပြီးရှုပ်ပြင်းဘောမှာထိုင်ပါတယ်မှန်ပါဘုရားညံဘုရားကတော့ရှင်တဲ့ဒကာရမတော်ဟာရယဝတုဘောနိုင်မူလပေါ်တဲ့ဝေဒနာဖြစ်ဖြစ်ကိုဟာရယဝတုဘောကမက်နဲ့ရှုလိုက်သောကြောင့်အဲ့ဒီကိလေသာတွေကျသွားမပြတ်ဘူးလားပြတ်ပြန် ဗန္ဓံဘုရားကဗောဓိပင်နဲ့ရှုပြန်ညံဘုရားကဟာရယဝတုဘောမှာပေါ်ကြပေါ်ပါဘုရားသဘောကိုကြရလားကြပါတယ်အမတန်ရေးကြီးနေပါတယ်ဓမ္မတို့ခြေဆုံးဖြောက်လိုက်စမ်းပါမှန်ပါဘုရားဗောဓိပင်နဲ့ရှုပြန်အောင်တော်မူတယ်ဆိုတော့အဲ့ဒီတော့ယုတ်တိယုတ်တာနဲ့ဓမ္မတွေရှင်းပြလိုက်တဲ့ခါကျတော့ကိုရောမြတ်ကြီးပါဇက်ကထွက်တာနဲ့ပဲရှင်းပြမာနကဗောဓိပင်နဲ့ရှုပြန်လူမယ်လို့ညံ့နေပိုင်မလားလား လာတော့ငါဒီကားလို့ဆိုလို့ရှိရင်ဖြင့်ငါလူတံပေကံပေတကာလာထားတဲ့အကျိုးဆက်ကြောင့်ဘောဓိပင်နဲ့ရှုပလင်ပေါ်လာတာငါပါရမီ7ပါးပြည့်30ဒီဥစ္စာအကျင့်လူတွေကြောင့်ဘောဓိပင်နဲ့ရှုပလင်ပေါ်လာတာမင်းနဲ့ဘာမှမဆိုင်ဘူးလို့မပြောလားပြောပါဘူးဒါပြန်ပါရမီ7ပါးပြည့်30ကြောင့်ဘောဓိပင်နဲ့ရှုပလင်ပေါ်လာတာမှန်ပါဘူး ဒါမာရိမေကြီးအသိလို့သက်တည်မထူဘူးလားသူပါပါအဲ့ဒီမှာမာရိမေကြီးကဩရိန်ဆက်ကဲ့သို့လှုပ်လာတော့မှမာနစစ်တီတွေမပြေးကြဘူးပြေးကြပါဒါဖြင့်သူကိုးကားလိုက်တာကဘာရမီ7ပါးပြသုံးစောကြောင့်ဘောဓိပင်နဲ့ရှုပလင်ငါးပိုင်နဲ့ပြောလိုက်မှန်ပါဘုရားရှင်းမလားရှင်းပါဘောဓိပင်နဲ့ရှုပလင်သူပိုင်တယ်လို့ပြောတာနော်မှန်ပါဘုရားဘာရမီ7ပါးပြသုံးစောကြောင့်ဟောကြလားကြပါဘုရား ဘာတင်ယူတဲ့ညာရတာကတော့ဖြင့်ဒကာရမတို့မဲ့ညာဖူညာရတာကဖြင့်အနိစ္စအချက်ကိုမြင်သောကြောင့်နောက်ကမဲ့ဖြစ်ပြီးဒီကလာမဲ့နောက်ကဖူလိုက်တာလို့မှတ်လိုက်ရှင်းမလား
အာရုံဓမ္မတွေရှင်းတတ်ကြရလားရှင်းတတ်ပါဘူးအာရုံဓမ္မတွေခမရုပ်လေသောတာပန်ဖြစ်ခြင်းပါတယ်ဆိုတော့ဝေဒနာဖြစ်ပြတ်နောက်ကမေတ္တာလိုက်မှန်ပါရှင်းမလားရှင်းပါဝေဒနာဖြစ်ပြတ်နောက်ကဘာလဲရဓာတ်ရင်းဒါဖြင့်ဓမ္မတို့ဝေဒနာတွေကလို့ဆိုလို့ရှိရင်၃ပါးရှိတယ်လို့ဆရာဘုန်းကြီးကလည်းဟောခရကလည်းဟောတယ်ရှင်းတာကဝေဒနာ၃ပါးရှိ ဒဂရမရိခန္ဓာကိုယ်ဝေဒနာခန္ဓာကြီးဆိုတာဟုတ်ပါရဲ့ဟုတ်ပါဘူးအခုလူတွေကလည်းတို့ကြပေးကြတယ်တရားနဲ့တရားဖြည့်စပ်ပေးကြတာနဲ့ရောက်ဥမှုအိုက်မှုဆိုတာရှိကြတယ်ရှိပါဘူးအဲ့ဒါဘာဝေဒနာပါလဲဒုက္ခပါဘူးအဲ့ဒီဒုက္ခဝေဒနာကိုဒုက္ခဝေဒနာမရှိနဲ့ဒုက္ခဝေဒနာလေးပြတ်သွားတာကိုရှုပါပါဘူးသဘောကျပါပါရှုပါပါဒုက္ခဝေဒနာလေးပြတ်သွားတာရှုတော့ ဒုက္ခဝေဒနာကိုရှုတာမဟုတ်ဘူးဒုက္ခဝေဒနာလေးပြတ်မှုကိုရှုတာဟုတ်တော့ဒကာဓမ္မတို့ဒုက္ခဝေဒနာမရှိဘဲနဲ့ပြတ်မှာမဟုတ်ဘူးဒါကြောင့်ဒုက္ခဝေဒနာရှုလို့ရှင်းဖြင့်ဒကာဓမ္မတို့ဒီနာမပရိစ္ဆေဒဉာဏ်ဖြစ်ပါတယ်အောက်တန်းဉာဏ်သွားဖြစ်ဒုက္ခဝေဒနာရင်ပြတ်မှုလေးမြင်လို့ရှင်းဖြင့်အနိစ္စလက္ခဏာဉာဏ်ဖြစ်ပါတယ်သဘောကျလားဒါနဲ့ ဒုက္ခဝေဒနာကိုရှုဆိုတဲ့အပြည့်မြောင်ကြည့်ပါဒုက္ခဝေဒနာကိုရှုဆိုတော့အပြည့်မြောင်ပါဒုက္ခဝေဒနာရှုဆိုတော့အပြည့်မြောင်ပါဥပ္ပခဝေဒနာရှုဆိုတော့အပြည့်မြောင်ပါအပြည့်နဲ့မှမက်ကဆိုက်တာဝေဒနာနဲ့မက်နဲ့တော့မဆိုက်အပြည့်နဲ့မက်နဲ့တော့ဆိုက်ပါရှင်းမလားရှင်းပါဘာကြောင့်ဒီအသုံးကိုဆရာဘုန်းကြီးတွေဒကာဓမ္မတွေလေးလေးနဲ့နဲ့တိုက်တွန်းရပါလိမ့်မလို့ဆိုတော့ ပရိစ္ဆေသမုပ္ပါယီပတိလောမကိုကြည့်တော့ဒီကပြည့်တယ်ဆိုတာချုပ်တာပါမှန်ပါဘူးဝေဒနာနိရောဓာမှန်ပါဘူးဟောတဏှာနိရောဓဆိုတော့မဲ့ရတဏှာချုပ်အောင်လို့ဒါမဲ့ပေါ်လို့ချုပ်မှန်ပါဘူးမဲ့မပေါ်ရဲ့ချုပ်ပါဒါဖြင့်ဝေဒနာနိရောဓာမှန်ပါဘူးဆိုတော့ဝေဒနာချုပ်ကိုမြင်တာဒီမဲ့ပဲတဲ့သဘောကျလားဝေဒနာချုပ်တာကိုမြင်တာ ဒါပြန်ဝေဒနာနိရောဓာသနာနိရောဓာဆိုတော့တဏှာနိရောဓာဆိုတော့မက်ပေါ်တာကိုဆိုတာဝေဒနာကနိရောဓာဆိုတာတဏှာနိရောဓာဆိုတာကတော့ပြန်မက်ပေါ်လို့တဏှာမလာတာကိုဆိုတယ်မှန်ပါဘူးရှင်းမလားရှင်းပါဘူးဒါပြန်ဒီလိုရှင်းလိုက်တဲ့အခါကျတော့အပြည့်ကိုမြန်ကြည့်ပါလားဝေဒနာမြန်ကြည့်ဖို့မဟုတ်ပါလားအပြည့်မြန်ကြည့်ဖို့ပါလားဆိုတာတခါကျတော့တခါတိုက်တော့ဥလာဘူးတော့ပေါ်လား ဒါဝိပဿနာလုပ်ဖို့ဟောနေတယ်ဒကာဓမ္မတို့မှန်ပါပါဘာဟောပါလဲဒါဖြင့်ဘယ်ဝေဒနာပေါ်ပေါ်အပြည့်မြောင်ကြီးမှန်ပါပါဘုရားရှင်းကြလားရှင်းပါပါဘယ်ဝေဒနာပေါ်ပေါ်အပြည့်မြောင်ကြီးမှန်ပါပါအပြည့်မြောင်ကြီးတာကမဲ့မဲ့ပါပါအပြည့်ကအပြည့်မြောင်ကြီးတာကမဲ့မဲ့ပါပါဘာလို့ရွတ်လိုက်စမ်းပါဆိုတော့အပြည့်ကိုတော့ဝေဒနာနိရောဓာ အပြက်ကိုဝေဒနာနိရောဓဖြစ်သေးဘူးလားဖြစ်ပါဘူးအဲနောက်ကဘယ်နဲ့ဆက်မလဲသနာနိရောဓဆိုတော့ဒီမှာပေါ်မလားဘူးပေါ်ပါဘူးဒီသနာလာခွင့်ရသေးရဲ့သဘောကျကျပါကောင်းပြီဒါပြန်ဥပဒနာရှုတဲ့ပုဂ္ဂိုလ်ဘာမြန်ဖို့အရေးကြီးပါလိမ့်ရှင်းကြပြန်ပါဠိတော်ကအပြက်မြန်အောင်ရှင်းဆိုတာဘုန်းကြီးများများမကိုးပါဘူးတကယ်ကြမ်းဆောင်ဆောင်နဲ့တော့ဖြစ်စင်နေအများကြီးရှိပါ မှန်ပါဗျာထို့သောဒီပါဠိတော်သူငရင်းစီနဲ့ငရင်းတက်ဆိုလိုဝေဒနာနိရောဓာတဏှာနိရောဓာအာသူနိရောဓာကိုမြင်မှာတဏှာနိရောဓာဆိုတဲ့မက်ပေါ်တယ်သူနိရောဓာကိုမမြင်ရင်တဏှာနိရောဓာဆိုတဲ့မက်ဟာမပေါ်နိုင်ဘူးရှင်းမလားရှင်းပါဗျာဒါကြက်ကြက်စဉ်းစားပါဒါကြက်ကြက်စဉ်းစားပါဒကာဓမ္မတို့အလွန်ရေးကြီးလို့ပြောနေတယ်
ဘာဖြစ်လို့မလာတော့ဘူးတော့ပြောရသလိုဆိုတော့ခင်ဗျားတို့ဘောမဖရားဟာလေခင်ဗျားတို့ ਨੇ ဘာမှမမထိုင်ရှင်းမလားရှင်းပါဘာဖြစ်လို့မလာတော့ဘူးတော့ပြောရသလိုဆိုတော့ခင်ဗျားတို့ဘောမဖရားချုပ်တိုက်တဲ့ပုဂ္ဂိုလ်ကပြင်ဆွဲကြီးအစသူ့ဘက်ရဟန်းဆိုတာထုတ်အဲ့ဒါငါချုပ်တဲ့ပုဂ္ဂိုလ်ကျန်တဲ့ပုဂ္ဂိုလ်ငါတို့တယောက်မှမဟုတ်ဘူးရိမ့်မိဗလားရိမ့်ပါဘူးပြင်ဆွဲကြီ
เออล่ะบรรดาชั่วมาเด้อครับเออล่ะกอรมะอีตะบี้สิมาเค้าเนี่ยรู้กอรมะตะบี้กูบ่ครับกอรมะตะบี้เพียงปริณีบามะสั่นเลยรู้สั่นเลยเด้อเค้าเนี่ยรู้มะสั่นเลยสั่นไหนเลยเด้อขอเด้อบ่จ๊ะจ้ะสั่นไหนเลยเด้อขอเด้องาบ่ละก็มาบ่วนซ้านนี่ไล่เลยสิยังกว่าเด้ออายุก็ปะลงนี่ไหนมาเด้อโดดๆงาชั่วเสียบ่กูเดี๋ยวบ่มีสิดอกเด้อทุกข์ใจอ่ะทุ่มเด้อเสียมะล่ะเสียมะเออล่ะดะกะรมะนี่ ธรรมะพระยาโกแลขะมยารู้อากุยาปยุกขึ้นจะบ่มีธรรมะจ้ะอกุจันเนี่ยปกโกฤทธิ์ตุตาวกะเนี่ยสู่ชั่วแม่ปกโกฤทธิ์สระเตยเสียจะหมัดป่ะธรรมะเชื่อมั้ยล่ะเขมยารู้ดิดิเสียบ่งี้ชั่วแม่ปกโกฤทธิ์สระเตยจ้ะเชื่อมั้ยกอรมะพระยาทะคิงกุรณะยีก็တော့ตุเวนเนี่ยไม่หอดต่อวุสุบิปริณิพพานสั่นท้อธรรมะเชื่อมั้ยล่ะเออ ဒီတရားဓမ္မတွေကသူတပည့်သားဖြစ်တဲ့သာဝကိဝေနေယမှာသာဝကိတပည့်တွေသူတပည့်တွေချွတ်မှာကျွတ်မှာမှန်ပါဘုရားရှင်းမလားကဲတော့မိရိယကိုရောမြတ်ကြီးကိုစောင်းမဲ့ဆိုလို့ရှိရင်လေခင်ဗျားတို့ပฏิပဌာန်ဘုရားသခင်ကိုရောမြတ်ကြီးဟောထားတာကိုသဘိမ့်ပေါက်ရရောက်မှန်ပါဘုရားမိရိယစောင့်နေရှိမှန်ပါငါဗျာဒီတပည့်သားစီမှာမင်းတို့ဒီကားလို့ရှင်ဖြင့် ยงจีเจ้ามาสิทธิ์ช่องงาเพียงลนสวาทุกนันเนยกูผิดจุญญะเมอีง้าเยหม่ำเมแม่ยาจอกปราณีงมาเตียงงาบ่มีสิบุล่ะสิบครับเอริงาบ้านเนี่ยปิสงโลชิยเมนุเสียก้องตาวกะเสียก้องมาช่วยเมโซคนเนี่ยคนละคนเนี่ยเนี่ยยะเมงาพะยาปริณีบันสัญญาดอแลเมนุเสียตาวกะเนี่ยดีงาบ้านเนี่ยปิสงเอาลุจะเลยชิยคนเนี่ยคนละคนเนี่ยด้วยมาเมนุกิจจะปี้เม มาบ่ล่ะเอ้อนี่แหละเค้าเนี่ยรู้บรมพยาธิตาวกะหมอกจ้องปี้จาบิมันครับเชื่อมั้ยล่ะเชื่อครับตามนี้ดาเพิ่นดีฆารมะนี่บรรดุตาวกะนี่สร้าบ่ล่ะจ้ะบ่ครับบุญญีมยายตาวกะนี่ถ้าจ้องจုံจักบรรดุตาวกะนี่ว่าได้บุญญีมยายเอ้บุญญีมยายตาวกะนี่สร้ามะทินชาบ่ล่ะ ทินชาไปดึกาละนี่တော့อ๋อโตเพียงดิดิเจล้วยเองเพียงไม่ย่าတော့บ่จ๊ะล่ะดิดิเจล้วยเองไม่ย่าတော့ไม่ย่าတော့บุ๊ดิดิเจล้วยเองดึกาจวยย่าบ่ล่ะไม่ย่าอารมณ์ดึกาธรรมะนี่ซึนซะบ่าได้จ้างส่องๆแล้วหนีเปล่าล่ะมาครับจ้างส่องๆแล้วหนีเปล่าจริงๆยอมจักบ่าတော့มาครับกอรมะพยาธิปาวกะก็ปินซ้วยกี่อสา ပြီးတော့သူပါဒယအဆုံးဒါသာငါတာဝကကျန်တာသူသူဆရာနဲ့သူတာဝကဖြည့်လိမ့်မယ်ဆိုပြီးပြိဋိဘံစံသွားတာမှန်ပါဘုရားဤရာနာနာကဆိုင်မအောင်ခရာဟာဆိုင်နေမယ်ဘာမှရင်းစည်းမရှိဘူးငါတာဝကတရားမှမရှိဘူးกว่าမှန်ပါဘုရားပေါ်လားပေါ်ပါဘုရားကဲဒီဒကာရမတွေဘုရုတာဝကဆိုတာသင်ရှား ဒီတခါလွဲရင်တော့ပြန်ခင်ဗျားတို့ကိုကျိုးနှင်းမှာအစ်စ်ပါမှန်ပါဘုရားရှင်းမလားရှင်းပါဒီတခါလွဲရင်ဘယ်နဲ့တော့ကိုကျိုးနှင်းအစ်စ်ဆိုတာပေါ်လားပေါ်ပါအဲ့ဒါခင်ဗျားတို့သေးသေးချာချာမှတ်ပါဒီပါဠိတော်ကိုသေးချာချာဘောဓမာဘုရားကြီးတာဝကတွေကုံကြောင်းကိုလည်းအခုသေးသေးချာရှင်းပြပြီမှန်ပါသူဆရာနဲ့သူကြွရလိမ့်မယ်ဆိုတာလဲစင်နာသိန်းချုပ်လို့အများကြီးကြွတ်မှန်ပါ ကျန်ပါလိပုတ်ပြီးပါလိပုတ်ပြီးမှရှိတဲ့ရှင်မင်းသားတို့ချုပ်တော့ဘောအကုန်ချုပ်အဲ့ဒါသူ့တာဝကနဲ့သူကြားနေတာဘုရားချုပ်တာတရားမှမပေါ့ပါတယ်အေးဒါတွေထောက်တော်မှာဘုန်းကြီးတရားဓမ္မတွေအော်ဒီချိန်လေးကလက်သာတော့ဘိုင်းငင်ဆိုတဲ့တော့ပုံလို့ဒီချိန်မှာဝေဒနာနိရောဓတဏှာနိရောဓဖြစ်အောင်လှုပ်လို့ရှိရင်ဖြင့် ဥပါရဏနိရောဓကာမဘဝနိရောဓဇာတိနိရောဓဒေယမရဏနိရောဓဆိုပြီးအကုန်နိဗ္ဗာန်ရောက်တာပဲမှန်ပါဘုရားရှင်းမလားရှင်းပါဘုရားဒါဖြင့်ဒကာရမတို့ကိုယ်ဆရာကကိုကိုကျွတ်တိုက်တဲ့ပုဂ္ဂိုလ်ပဲလို့မှတ်လိုက်ပြီးရှင်းမလားဘုရားနာနေရဲ့ဆရာကိုကိုကျွတ်တိုက်တဲ့ပုဂ္ဂိုလ်လို့ဆုံးမရရချပါမှန်ပါဘုရားအဲ့ဒါဝေဒနာကိုရှုဆိုတာဒီဝေဒနာကတော့ဖြင့် ชุบมาเว้ยเด้โดดเวทนามาตุ้ยสิเนี่ยเวทนานี่เป็ดตาตุ้ยไปมาครับเวทนาชุบสระบาตุ้ยมาบ่ดิครับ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 คร
ဝေဒနာမှာနိဗ္ဗာန်တူပါအပြည့်ကလေးမြင်အောင်ကြည့်ကွာမလာဘူးလားအဲ့ဒါလည်းမအော်ငါငါ့ကိုသာမဟုတ်ပါလားဆိုတာပေါ်လာရင်းမိလားသူပါလေးတော့နဲ့သူနဲ့ကိုရှင်းပေးတာပါပဲမှန်ပါဘူးဒါဖြင့်ဝေဒနာနိရောဓသနာနိရောဓဝေဒနာနိရောဓကဘာပါလဲသနာနိရောဓကမက်ပေါ်တယ်ဆိုတာလို့ပေါ်တယ်လားအချုပ်မြင်မှာပေါ်တာလားရှင်းမလားရှင်းပါဘူးဒီလိုမမြင်ခဲ့လို့ရှင်းဝေဒနာပြည့်စရာတဏှာပါဘူးဝေဒနာပြည့်စရာတဏှာဝေဒနာပြည့်စရာတဏှာဒါအချုပ်မမြင်တဲ့ပုဂ္ဂိုလ်ပြိဿာဥပ္ပါဒ်ချက်တယ်မှန်ပါဘူးဝေဒနာချုပ်ကိုမြင်တဲ့ပုဂ္ဂိုလ်ကြတာဒကာဓမ္မတို့ဝေဒနာနိရောဓသနာနိရောဓဆိုတဲ့မက်ဟာဝန်းထဲမှာဝန်းလာရင်းမိလားရင်းပါဘူးဒါဖြင့် ကိလေသာဝေါ်မပြဘူးလားရှင်းမလားရှင်းပါဒါကကိလေသာဝေါ်ပြတော့ဒီဘက်ကသုံးခုကကာမဝေါ်ပေါ့ရှင်းမလားရှင်းပါဒါဖြင့်တရားတော်မှာဒီကသမုဒိယသစ္စာချုပ်တာဒီကံနဲ့ကသမုဒိယတွေမချုပ်လားဒီဘက်ကအထယ်သေးတဲ့အနာကဘဝတွေရောချုပ်ပါဘူးဒါဖြင့်တရားတော်မှာဒီကသမုဒိယသစ္စာသေးတာဒါချုပ်တယ်ဆိုတာနိရောဓသစ္စာပေါ်တာမှန်ပါဘူးဇေယသာတိတို့ချုပ်ရနိုင်ပါဗျာမင်္ဂလိချုပ်ရအောင်နိုင်ပါဒါဖြင့်
ဒါပြင်ဒီဘက်ကအချုပ်ကဘာသစ္စာရောအမြင်ကအသေးကအရာဒီလိုသွားပါရှင်းကြပါလားအလွန်ရေးကြည့်တရားဓမ္မတို့သစ္စာ၄ပါးမသိဘူးဆိုတာမရှိတဲ့ပုဂ္ဂိုလ်ဘယ်တော့မှမသိဘူးဘုရားဝင်ရှင်းရလားရှင်းပါတယ်နောက်ကတရားဓမ္မတွေရှင်းရလားရှင်းကြပါရှင်းကြပါခင်ဗျားတို့ခင်ဗျားတို့အချိန်လေးရတယ်တဲတဲ့ကြံမာတော့တယ်မှန်ပါပါတဲတဲ့ကြံမာတော့တယ်တရားဓမ္မတို့ခန္ဓာကိုယ်ကတဲတဲ့ကြံတယ်လို့ဆိုတော့တရားကျွယ်တော့ကြိုက်ချင်မှကြိုက်နော်ကြိုက်ချင်မှကြိုက်နဲ့မှန်ပါအခုမျက်လုံးငါနာကောင်းလျာအတရားဓမ္မတွေအရာပြိုရွယ်တုန်းကလို့သံသံထွားရကြည်ကြည်လင်လင်ရှိပါသေးတယ်မရှိပါဘူးအဲ့ဒါကံကုန်လူပြီလို့ပြောတာမှန်ပါဘာပြောတာကံကုန်လူကံကုန်လို့တော့ကံမွေးညာမွေးကြံရတော့ဟေးပါပါပါ။ဘာကြံရတော့ကံမွေးညာမွေးကြံရတဲ့အချိန်မှာတကယ်အရေးကြီးဆုံးကံကောင်းညာကောင်းနဲ့သုံးရမယ်မဲ့ညာကိုအရရှာရမယ်ဆိုတော့ခမည်းတော်ညာညာလောက်ရင်လောက်မလောက်ရင်ဒီကံမွေးညာမွေးကဒကာရမတို့ခမည်းတော်ကိုအသေးတွန်းတော့မယ်ဆိုတာမှတ်ပါပါရှင်းမလားကံကောင်းညာကောင်းတွေကိုခေါင်းကြီးတို့တရားဓမ္မတွေကလည်းဖြင်းတာလိုက်တာမှန်ပါပါတဏှာခိုင်းတဲ့ဘက်ကသုံးချတယ်မှန်ပါပါနဲ့လာလိုက်မှန်ပါကံကောင်းညာကောင်းတွေဘယ်မှာသုံးကြကြကံလေးကောင်းကကံနာကြတာကံကောင်းကိုကြအနာကြည့်ခြင်းနဲ့အဲနှကောင်းကအနံလေးရှင်းရှင်းနဲ့ရှင်နိုင်လာတဲ့ကံကောင်းလို့ကမစုပ်တွေကိုကြကံကောင်းညာကောင်းတွေတုန်းကတော့ပါရသမီးစီဝါရေးခင်ရင်မင်ရေးဆိုတဲ့တဏှာခိုင်းတဲ့စီပုံပြခဲ့ကြပါပါကံကောင်းညာကောင်းပြဘယ်သူခိုင်းတာနဲ့ကုန်ခဲ့တော့အခုဘုန်းကြီးစီရောက်လာတော့ဘယ်သူပုဂ္ဂိုလ်ကြီးအများကြီးရောက်လာပါလိမ့်ဒီဘုန်းကြီးကိုပေဟောနေတာမိုးရည်ကြီးဟောတယ်ဆရာပြောင်းမှာပေါ့ရေးနေလားကံကောင်းညာတော့ကုန်ခဲ့ပြီဗျာရေးမလားခိုင်းတာဖြင့်ခင်များတို့ကံမွဲညာမွဲလေးရှိပင်ရှင်များတော်လေဆရာကနိဗ္ဗေကောင်းမှန်ပါပါဒကာရမတွေကလည်းကံကောင်းလုံးကလိုပဲဝရိယအချိန်မှန်မှန်နဲ့လုံးမယ်ဆိုရင်လေရနိုင်ပါသေးတယ်မှန်ပါပါသဘောကျလားဒါဖြင့်ဒကာရမတို့ကံမွဲညာမွဲတို့တွေကလည်းဆိုလို့ချင်းဖြင့်အတော့တွေကမှားလာခဲ့ပြီဆိုတာတော့ယနေ့ဆုံးဖြတ်ချက်ချက်မချနိုင်ဘူးလားတန်ကောင်းညာကောင်းတွေဘယ်မှာသုံးခဲ့ရေတင်းတင်းပြောပါမှန်လည်းမှန်ပါတယ်ဥပုံနေကြီးမှုသားလည်းမဖြစ်ပါဘူးခင်ဗျာဖြစ်သေးလားမဖြစ်ပါဘူးဒီကရမတို့တန်ကောင်းညာကောင်းတွေဘယ်ဘုရုခိုင်းတာနဲ့ကုန်ခဲ့ပြီလေ
မတွေကျက်တယ်မရှိတဲ့စကားသုံးတာမှန်ပါပါဘုရားသနာခိုင်းတာနဲ့ကုန်ခဲ့မှန်ပါပါဟုတ်လဲဟုတ်တာမှန်ပါပါအားရမလားလေကဲအခုဒီနေ့တရားပွဲလာရတယ်ဆိုတာကြောင့်မှလွယ်တာမဟုတ်ဘူးမှန်ပါပါအဲ့တော့ဒကာရမတို့ကမွဲညာမွဲတွေနဲ့အခုလာသုံးချရတော့ကိုကိုမိုးကျိုးစားမှကိစ္စပြင်းမယ်မှန်ပါပါအဖဲကြောင့်ဆိုတော့ကမွဲညာမွဲတွေကိုသနာခိုင်းတဲ့แท้มาอล้วยปုံซาลุกขึ้นโหลครับกันก้องญาณก้องนี่บ่ลุกขึ้นจักบ่ล่ะกูล่ะกูจောက်เสียก้องก้องครับจောက်เสียใต้ก้องแหละกันก้องญาณก้องนี่เค้าเนี่ยรู้บ่ลุกขึ้นโหลอล้วยปုံซาลุกขึ้นกันม้วนญาณม้วนเนี่ยจักมาตะแกซีบัวเสียกว่าจักได้เพชิญจောက်มาจောက်มาได้นะดาติเสียพอเปล่าสิเค้าเนี่ยรู้ตาสู่ก็เค้าเนี่ยรู้ရှိပါကြမလန်းဆုံးနေတာကငယ်တုံးဥစ္စာအလတ်စားစင်ဒီငယ်တုံးပညာအရွယ်လတ်စားကြတော့ဥစ္စာကြီးတော့မှပညာကံဝဲညာမွဲကြမပညာရှာဟာလောကုတ်ပြထွက်ရလားပညာရှာဟာဆိုတော့ကောင်းသေးရလားအခုဒီရောက်လာတာတွေဒကာရမတွေရှင်းကြပါလားရှင်းပါဘူးကံကောင်းညာကောင်းကြီးဖြုံးပြီးသားသုံးပြီးသားအလောကုံသောသမားကြီးဒီရောက်လာတာပဲဒါချိတ်ပြောနေတယ်ဒကာသက်ကအောင်းမေးမနေတော့ဘူးကျမလားအဲ့တော့ကိုယ်တရားဓမ္မတို့ဒီဘက်ကဝတ်တွေကိုရှင်းအောင်ပြောပြရည်ယုံဝတ်တွေရှင်းအောင်ပြောပြရည်ယုံတရားဓမ္မတို့ဒါပြန်ဝေဒနာအချုပ်ကိုမြင်လို့ရှိရင်ဖြင့်ဝေဒနာအချုပ်ကနိရောဓမြင်တာကဒါပြန်ဝေဒနာနိရောဓဆိုတာဝေဒနာအချုပ်တာဝင်ဆိုသဏ္ဍာန်နိရောဓကမက်မက်တကသဏ္ဍာန်နိရောဓဆိုတဲ့သဏ္ဍာန်အချုပ်ကမက်ပေါ်တာမဟုတ်ဘူးဟုတ်လားအခုတော့ဘယ်နဲ့လဲသနာနိရောဓဆိုရင်ဘယ်လိုဆိုကြမလဲမဲ့ပေါ်တာရှင်းမလားရှင်းပါကောင်းပြီဒါဖြင့်ဒကာဓမ္မတို့ဝေဒနာကြောင့်ဒကာဓမ္မတို့ထုံးစံတိုင်းသနာဖြစ်ခုလားရှင်းပါအဲဝေဒနာကသမှုရိယသစ္စာသနာကရှင်းပြီနော်ကောင်းပြီဒါဖြင့်ဒါဝေဒနာတစ်လုံးပဲထားပါလားဝေဒနာပဲကလာတော့ဟုတ်ပါဘူးအဲဘာသာကြောင့်ဝေဒနာပေါ်တယ်ဘာသာပြစ်เสียဝေဒနာသိကြဘူးလားကောင်းပြီတဲ့ဘာသာကသမှုရိယသစ္စာဝေဒနာကဒုက္ခဒုက္ခဒါဖြင့်ဒုက္ခဘယ်လောက်ရတော့1 2 3 4 5 6ဒုက္ခရပြီနော်ခင်ဗျားတို့ငကူကပါဠိတွေလျှောက်ရုပ်ပြီးဒုက္ခအစုကြီးလို့သာဆိုရဲဒီလိုဒုက္ခမသိပါဘူးမသိပါဘူးရှင်းမလားခိုင်းတာဖြင့်ဒကာဓမ္မတို့ဘာသာပဲကလာတော့ပါလာနာဆိုတဲ့စကုသောတဲ့ကံနာလေးကကာယမနာကလာပြီ။မှန်ပါဘူး။ဒါပြန်သောလာနာဖြစ်เสีย။ပါလာနာဖြစ်เสีย။ဖတ်တော်ဆိုတဲ့သဘောကြပါလား။ကျဲကျဲရွတ်ပါ။ပါလာနာဖြစ်เสีย။မပိုင်ရင်ခင်ဗျားတို့ရှားကတော်လေး။ကံမွမ်းညာမွဲတွေပေါ်နေတယ်။မပေါ်ဘူးလား။ကံမွမ်းညာမွဲတွေမပေါ်ဘူးလားတရားဓမ္မ။ကိုင်းတာဖြင့်ဘာသာပြစ်เสียเอ้ဒီလိုသွားလိုက်ပါတဲ့ဒကာဓမ္မတို့ဘာသာကသမှုရိယသစ္စာဝေဒနာကဒီဘာသာပဲကလာတော့သာလယနာသာလယနာပြစ်เสียသာလယနာကဘာသစ္စာဘာသာကကဲသွားတော့ဒုက္ခကုံသွားလိုက်သာလယနာပဲကလာတော့နိုင်ရုပ်နာယုကလာတယ်ဆိုတာသဘောကျနာယုကလာတာဒကာဓမ္မတို့နာယုနှလုံးကလာတာရှင်းကြပါလားရှင်းပါဘူးကောင်းပြီနာမယူပါပြည့်စရာဟုတ်ပါဘူးနာယုကပါပြည့်စရာရှင်းပါဘူးရှင်းပြီနော်ရှင်းပါဘူးအဲဖတ်ပါဒုက္ခဒုက္ခပါလားရဏကဒုက္ခသစ္စာနော်မှန်ပါဘူးခိုင်းနာယုဘယ်ကလာဝိညာဉ်ပရိသေဝိညာဉ်ကလားပရိသေဝိညာဉ်ကပါပြည့်စရာနာယုကဒီဝိညာဉ်ပဲကလာပါလိမ့်မလို့သင်္ခါရကာယကံဝစီကံမနောကံဆိုတဲ့အတိတ်ကံကလာတာကျင်းမလားကောင်းပြီဒီကံသင်္ခါရပဲကလာပါလိမ့်ဒါပြန်ဝိဇ္ဇာပြည့်စရာသင်္ခါရပြည့်စရာဝိညာဏပြည့်စရာကဲအကုန်သွားရပြီမဟုတ်လားကောင်းပြီဒါကတော့ခင်ဗျားတို့ပြင်းနေကြလမ်းကိုပြေးတယ်ဒီလမ်းကပြင်းနေကြလားရှင်းမလားအဲဒီလမ်းထုတ်တဲ့လမ်းကြတာတွေ့ကုန်မတွေ့ဘူးဒီလမ်းပေါ်ကြီးလျှောက်ပြီးရှင်းမလားကောင်းနေတာတဲ့ဓမ္မတွေဒီဘက်က၃ခု၁၂အနာဂတ်ဘဝ
ဝိပဿနာမရှိကောင်းဒီလိုမှုကဘာပါလဲဝိပဿနာဒီဘက်ကအဝိဇ္ဇာသင်္ခါရကအတိတ်ဘဝဝိပဿနာမရှိကောင်းလွန်ပြီးသားဖြစ်နေဒါဖြင့်ခမားလေးပြစ်စုံပံဘဝလေးဝိညာဉ်နာယောသာသနာခန္ဓာတော့ဒါခမားတို့ဘွာပြန်မလားပြန်ပါဘူးခမားတို့ဘွာလေးသုံးတော့ပြည်စံပါအောင်ပြီအခုတရားနာနေတဲ့ဒကာရမတွေခန္ဓာကိုယ်ဟာဒီဟာပဲရှိမှန်ပါဘူးပြန်မလားပြန်ပါဘူးဒါပါပါလိမ့်ဝိညာဉ်နောက်ဝယ်ဦးမယ်ဟုတ်လားကာယကံနဲ့မှန်ပါဘူးဝေကေစံပါဆိုတဲ့ဝိညာဉ်နဲ့မှန်ပါဘူးစိတ်ထဲကရုပ်စားလေးပဲတတ်တာနေတဲ့မနှောကံနဲ့မှန်ပါဘူးမရှိဘူးလားမှန်ပါဘူးဒါဖြင့်ဝိညာဉ်ကအစာသာသာကာယကံဝိညာဉ်ကမနှောကံဆုံးပါကောင်းပါလေခင်ဗျားတို့သင်ကြပါဒါရင်အိမ်မှနေတဲ့ပုဂ္ဂိုလ်များဒီစိတ်ဝိညာဉ်ကသာကာယကံဝစီကံမနောကံဆုံးမြင်စိတ်ကသာပဲဆုံးမှာကာယကံကြားစိတ်ကသာကာယကံဆုံးနာစိတ်ကသာကာယကံဆုံးပါအစာစိတ်ကသာကာယကံဆုံးပါအဲတွေးစိတ်ကသာကာယကံကြံစိတ်ကသာကာယကံဒီသုံးခုမှတ်လိုက်စမ်းပါဒကာရမတို့ပြစ်စုပံဘဝတော့ခမည်းတော်ခန္ဓာတော့ရှစ်ခုပါပဲမှန်ပါဘူးသို့တော်ခမည်းတော်ဒီအနာကအကြောင်းသုံးခုလို့မှတ်လိုက်သနာဥပါဒံခொနဲ့ကကာယကံဝစီကံမနောကံဘာအကြောင်းပါလဲသေပြီးရှားမယ်နဲ့ဘောဒီကြောက်ခြင်းအောင်လို့ဒီကံကြောက်ခမည်းတော်နေတိုင်းကြောက်မျက်လုံးဖွင့်လိုက်ဒီရောက်တာနှာခေါင်းကရှူချက်ရင်ရောဒီရောက်တာလျှာကစမ်းရင်ရောဒီရောက်တာဟာဒီရောဘယ်နဲ့ကြောင့်သွားပါလိမ့်မလို့အားလုံးတရားဓမ္မတွေဆိုတော့ပြီတော့ဒေဝရှင်နဲ့ဖြစ်အောင်လို့ဖြစ်ရင်မေးသလားဘယ်နဲ့ကြောင့်ဒီရောသွားပါလိမ့်ဒီရောဒေဝရှင်နဲ့ဖြစ်အောင်ရှင်းကျောင်းဆောက်တော့နတ်ပြည်ဘုံပေါက်တယ်ဆိုတော့အစင်းနဲ့သွားနေရမှာကျတော့သိဝန်တာတာပဲလောဘဒေါသမောဟတွေလောဘသဏ္ဍာရုပ္ပါဒံတို့ကံတွေအဘုဒ္ဓကံတွေလုံနေတော့အင်းကျုပ်လည်းအပင်မှာဘုံပေါက်နေပြီကျုပ်လည်းရှင်နေပြီဝမ်းသာပါလားရတာဟောမသာနိုင်ဘူးလားသာနိုင်ကြပါလားသာနိုင်ပါဘူးဘယ်နဲ့ကြောင့်မှငါကြောင်းဆောက်တော့ဘုံပေါက်တယ်နန္ဒီရတယ်မှန်ပါပါဝမ်းမသာကြဘူးလားမှန်ပါပါဘာလဲဒီကဆောက်လို့ဘုံပေါက်ဒီကနေအဘုဒ္ဓလုံးတော့ငရဲနဲ့ငရဲဘုံပေါက်တယ်ဘုရားဒေဝကြီးငရဲမလာဘူးလားသိကြပါလားသိပါဒါဖြင့်ခမည်းတော်ဒီရောက်အောင်တော့သွားတယ်ဘုံပေါက်တော့မကြိုက်ဘူးဆိုတော့မရဘူးတူရောက်အောင်ရောက်အောင်တော့သွားတာဘုံပေါက်တာတော့မကြိုက်ဘူးမြုပ်ပြီးလည်းစားကြတယ်ဝမ်းချောမှာတော့ကြောက်တယ်ဆိုရင်မဖြစ်ဘူးရိပ်မရလားမြုပ်ပြီးတော့စားကြတယ်ဝမ်းချောတာလည်းမစားလို့ရင်မချောမှာပေါ့စားရင်သွားတာဒါနဲ့ဒီစားတာကဒီရောက်အောင်စားတာဒီဝမ်းချောရုံကြတော့ရိပ်မရလားကဲအားလုံးကဓမ္မရှင်သားမလားကောင်းပြီဒါဖြင့်ဓမ္မတို့အဝိဇ္ဇာကြောင့်ပဲပြောလိုက်တော့ဒါရီယာ3 4 5 6တရားကုန်ဒုက္ခတွေဖြစ်ဘူးလားသို့တော်ခမည်းတော်ခန္ဓာကတော့ဖြင့်ရှစ်ခုလို့မပြောလားပြောပါဘာကြောက်လဲဝိညာဉ်စဝိပေစာလောက်ပါခမည်းတော်ဘောကဘယ်မှာဆုံးလို့ဝိညာဉ်စာအေးသိချာရှိတာပါဒါခင်ဗျားတို့လက်ရှိခန္ဓာတရားနာနေတဲ့ခန္ဓာကိုဆိုတာသိရမလားတရားနာနေတဲ့ခန္ဓာကိုဘယ်စပဲဆုံးမှာဝိညာဉ်ကာယကမ္မစီကမ္မနောကံဆုံးခင်ဗျားတို့နှုတ်သက်တာဒီကုန်ပြောင်းတော့ဟုတ်မှာမဟုတ်ပဲကိုတခါတည်းရပါပါဟုတ်ပါရဲ့လားဟုတ်ပါပါနှုတ်သက်တာဟိုဒီအမှားကြီးပဲခန္ဓာကိုယ်ရဲ့ဖြစ်စဉ်ကြည့်ပြောတာလားစာကိုလမ်းမှာရေးထားတဲ့ဆိုင်းဘုတ်ဖတ်တယ်လို့ဖတ်တာလားအလကားပါတဲ့ဒီဥစ္စာမှန်ပါဘူးဒါကခန္ဓာကိုယ်ထဲမှာဘယ်စိတ်မဆိုစိတ်ဝိညာဉ်ဖြစ်တယ်မှန်ပါဘူးဝိညာဉ်ဖြစ်လို့ရှိရင်သွားကြလာခြင်းနဲ့နာယုတ်နာယုတ်ရှိလို့ရှိရင်ကြည့်ခြင်းရှုခြင်းနဲ့မျက်လုံးလေးမှန်ပါဘူးကြည့်ခြင်းရှုခြင်းနဲ့မျက်လုံးဆိုရင်ဒီရုပ်ကဒီတိုင်းမကြဘူးအတွေ့အကြုံကြိုက်တယ်ဆိုတဲ့ဖတ်တာဘာသာပြောလို့ရှိရင်ကျုပ်ကကိုကိုတိုင်းကိုစားတော့မှရှင်းတာမလားဘူးလားဒါဖြင့်စားပေမဲ့ကျုပ်သဘောကျအောင်မှဆက်တဲ့တရားကကျုပ်သဘောကျလို့ရှိရင်ကျုပ်ကနောက်ဝယ်စားမှပဲဆိုတော့ဥပါဒါမလားဘူးလားဥပါဒါရှိတဲ့ပုဂ္ဂိုလ်ဒီနောက်ဝယ်စားဖို့ဖြစ်တဲ့ကာယကံမရှိကံနဲ့နောက်ဝေပိုးရှာမယ်ကာယကံမရှိကံနဲ့မကြဘူးလားသ
ဘောကြအဲ့ဒါကခင်ဗျားတို့ဖြစ်စဉ်စာရကမဟုတ်ဘူးဘောကြဒါကခန္ဓာဖြစ်စဉ်မှန်ပါဗျာဘာပရိစ္ဆာသမုပ္ပါဒ်ဆိုတာပေါ်ဗလားပေါ်ပါဘူးခန္ဓာဤပရိစ္ဆာသမုပ္ပါဒ်ဒကာရမတွေဘာလို့ဘာပရိစ္ဆာသမုပ္ပါဒ်ပါလိမ့်ရှင်းမလားရှင်းပါဘူးကောင်းပြီကျိုးတော်လည်းဒီနေ့ဥပုံနေမို့ဒကာရမတွေမကြမ်းတာဘူးတဲ့ပုဂ္ဂိုလ်ဒကာရမတွေဖြစ်နေတော့သတ္တဘွင့် ရတာအမှန်ကိုလည်းပြောလိုက်ပါဦးနော်အိမ်မှနေလို့ဘာရဲ့သမီးရဲ့စီးပွားရေးနဲ့နေတဲ့ဒကာရမမှန်လို့ရှိရင်ဝိညာဉ်စကံဆိုးသဘောကျပါဘာရဲ့သမီးရဲ့စီးပွားရေးနဲ့နေတဲ့ဒကာရမများဘယ်ကစားရေးဘယ်ပြောင်ဖြစ်ဝိညာဉ်စကံဆိုးဒါဖြင့်အနာဂတ်ကြောင့်လုံးမလုံးမလုံးမဒကာကျွဲဂျွန်းတို့ဖြစ်ဖို့ကောင်းမှန်ပါဘူးအနာဂတ်ကြောင့်လို့တော့အနာဂတ်ကျိုးတွေကဘယ်နဲ့နေလဲ ยามาหมอล่ะครับเบ้นน่ะจังอนาคาจ้องนี่ชูซ้าบาเลยมะเล่ลูกไม่บ่รู้ล่ะครับตะบี้ดอกนี้ขันธ์ဖြစ်เสียไม่ติดหรอกดียอกตัวบ่ล่ะครับบรรพเพศเสียไม่ติดหรอกบาเลยขันธ์ဖြစ်เสียไม่ติดหรอกดียอกอีตัวนี่ล่ะอัมมะเล่เค้าเนี่ยรู้ต่อซูได้สิครับนอกกะเรามาเรียกมาแล้วอ่อซูได้เด้มานี่มาครับเข้าล่ะครับโหก็มาใหญ่อีสิเฮาดิษาติใหญ่ ท่านเจ้าอย่ามรณะเจ้าดีอย่างเปียวมรณะวิญญาณนี่เปียได้จ้ากันจอกไม่ปีวล่ะไม่ปีครับกันจอกไม่ได้กันนั้นไม่ปีกาลสุติดีใจไม่จอกล่ะจ้าดาเป็นเค้าเนี่ยรู้ตะนี้เบญนครดีใจน่ะอยากปีเออ อเปสราติอเปสรามรณะจอกจ้ะบางทีหยอกดิไม่ปีวล่ะตาดิเห็นไล่เสร็จเลยเนี่ยห่อดิป่วยจริงๆกันล่ะดิมีเลยเห็นไล่เสร็จเสร็จดิมาป่วยจริงๆกันน่ะกายกันน่ะครับดิจาได้อ่ะไม่แท้หรอกครับเค้าเนี่ยดิหยอกม้วนเลยอย่าผิดเลยดูดิอ่ะอะตะสมกันจะบาแล้วเด้ยิ้มไม่ล่ะอะตอไม่ท้อพูล่ะครับครับต้องมีดาภิกษุดกามะรู้ ကိုမြည်လေးမြင်လိုက်တဲ့တကကြွေးစောင်းဟောလို့မြအောင်မဖြစ်ဘူးမြည်လေးမြင်တာဝိညာဉ်သက်ဝိညာဉ်ဖြစ်ဘူးလားဖြစ်ပါဘူးအင်းဒါပြမြည်လေးမြင်လို့ရှိရင်ဖြစ်ဟာခဏကဘောသူလို့ဆိုတဲ့ဘုဇံကျမ်းရဲ့ဝိညာဉ်ကလေးတော့ပြောလိုက်ပြောပြောကာယကံနဲ့ငါကြည့်ပါဦးမယ်မလာဘူးလားမနှောကံနဲ့ကလည်းအင်ဘာများဖြစ်ပါလိမ့်တွေးလို့မလာဘူးလားဒါဖြင့်ဝိညာဉ်သက်ကံဆုံးဟောဤသာကျမ်း ตบะจ้ะอมีตันจ้ะเวญญ์จ้ะอ๋ออนาคตเจ้านี่ลุบไปล่ะลุบครับตนาอุปาทานกาบาเจ้าเนี่ยอนาคตอนาคตเจ้าดาเนี่ยดีอนาคตโจ้โหเค้าเนี่ยรู้ไม่อยู่จริงบ่รู้สุโลไม่อยากครับอย่ามาล่ะไม่อยากแค่เด้เค้าเนี่ยรู้ว่าอาจารย์น่ะแล้วไม่อยากรู้อโจ้อโจ้ไปมาแล้วอเปยออกมาแล้วตะบี้ดอกอจောက်ซุ้มแม้เพ่อ่ะ ဆိုကြလို့ဆိုကြပါလေဟုတ်ပါဘူးတို့တော့လည်းရောက်ပေါ်ရာရှင်နဲ့လှုပ်ထားတာတော့ကိုကိုယ်တိုင်ကမသိဘူးမသိပါဘူးသိပါဘူးကျင်းမလားသိပါဘူးအခုတော့သိပြီလားသိပါဘူးအဲ့တော့ဒီကြားထဲမှာဒကာရမတွေမဲ့ဝင်ထားပါဘေဒနာနဲ့တဏှာကြောင့်မှမဲ့ဝင်လိုက်လို့ရှိရင်ဖြင့်ဒီကြောင့်ခင်ဗျားတို့စိတ်ပြေးသေးရဲ့မပြေးပါဘူးဒါဖြင့်အနာဂတ်အကြောင်းလုပ်ဖြစ်သေးရဲ့လားမလုပ်ဖြစ်အနာဂတ်အ
ก็ใส่กูผิดๆชุบเนี่ยเลยใช่มั้ยล่ะตุใส่ก็ผิดๆชุบแล้วก็ไปสรุปอนาคตจ้องล่ะดิมะล่ะอนาคตจ้องไม่รู้ล่ะดาเนี่ยวิปัสสนาชุบเองเค้าเนี่ยดิยาวไดๆมีมาตัวอ่ะมันไม่ชุบวิปัสสนาตู้เฉยเนี่ยตู้ท้าชุบมั้ยผิดๆเฉยไงไดๆมีตัวมั้ยไข่แต่ผิดๆกันอะโดเจ้าเสียก้องนี่บ่ล่ะเอ้อดิเนี่ยธรรมะนี่ อนาคตจ้องจอกเกเรตะการะมะนี่ไม่เอาล่ะไม่เอาครับตะกาเจอปะตะนี่บันจริงดีบ่เลยดีครับครับดาဖြင့်ดีได้ฉิงก็เมียนี่เด้ตะกาไตอ่ะมันละครับยัดแต่ฉิงก็เน่ครับอ๋อวิปัสสนะได้ชุไล่จอดิเบ็ดอย่างบ่ปิวยัดเถอะไม่ยัดพุล่ะยัดครับดาแจ๊ะๆตะบ้อป่าอูลูกป่ะมันละครับตะบ้อบ่ป่าเองเค้าเนี่ยรู้อายุแค่มั้ยเค้าเนี่ยรู้จุดตองว่าบ้องนี่ก็ดิบ้องนี่ก็ใช่แหละมันละครับดีเด้ก็ตะบ้อป่าอูสรุปขึ้นเพียงตั้วเลย
ညောတယ်ဦးတော်လည်းမဆိုးနိုင်ဘူးလားအဲ့ဒါကြောင့်အရေးကြီးပြောနေပါတယ်ဒီဘုန်းကြီးတက်တန်းကလည်းဒကာရမတို့တင်းနဲ့နှစ်ဖက်ရှိတင်းမှာရှုနိုင်တယ်ရှိုင်နိုင်တယ်နောက်တခါရှုနိုင်ရှုနိုင်တယ်နောက်တခါနေ့ကြတာရှိုက်စိတ်ကမလာတော့ဘူးဆိုရင်ဖေးပြီးဒီဘုန်းကြီးခင်ဗျားတို့တက်တန်းကဘယ်လောက်များရှိပါလိမ့်တင်းနဲ့နှစ်ဖက်တင်းနဲ့ပြက်ဖက်ဟောရဘုန်းကြီးတက်တန်းကော အဲ့ဒါတယောက်တယောက်ကဲနေတာခမရတို့နောက်ဆက်ကလေးရှိလို့ကဲနိုင်တယ်နောက်ဆက်မရှိရင်အဲ့တော့ခမရတို့ကအကဲခံနိုင်တာလဲနောက်ဆက်ကလေးနောက်တင်းနှစ်ဆက်လာလို့ဘုန်းကြီးကဟောနိုင်တာရောနောက်တင်းနှစ်ဆက်လာတော့ကဲနှစ်ယောက်သလုံးမဆက်တော့ဘူးဆိုရင်သိရပါဘူးသေးကြတာဘယ်လိုဘယ်လိုကဲနိုင်လဲသိရပါဘူးဒါဖြင့်ဒကာဓမ္မတွေတင်းနှစ်ဟာဆိတ်ချရမချဘူးတင်းနှစ်ဆိုတဲ့စိတ်ကလေးကကိုယ်ပိုင်စ
Now say my line, they go you by my letter. The Garamaria and no Indian allow me, never allow me, so you have now say my line. Hello, a good can here, the Garamari, but who would buy no care of who? He's saying, yeah, you, yeah, don't have it. Never go by and say, look, my soul like one. So, look, I'm not. Can you have that down below, Bali? Only the down. Now, yeah. ဒါကြမှာတော့ကဲရင်ယူခြင်းနဲ့ကြံတော့မစိုးနိုင်ဘူးလားတိုင်းဒါပြန်ဒါကြမှာတော့အေးဝမေတ္တာကေဝလတ္တဒုက္ခခန္ဓာတ္တဆိုတာဒါကြမှာတော့ဒါတွေဖြုတ်လိုက်ပါတော့မယ်အတိတ်ဘဝဖြုတ်ပြီအနာဂတ်ဘဝရောဖြုတ်ပါဒါခံခင်ဗျားတို့ဤပြစ်စုံဘဝတရားနာလို့ရှိရင်ပြမေတ္တာရထုတ်တယ်ဝိပဿနာထုတ်ရင်ဒီဘက်သွားသေးရလား อ้าดิบิแล้วดินี่တော့เตยละมนานะอุบิอ่ะมาอ้าดิลูเบ้มาอ้าดาတော့เทวทัวบ่มาอ้าดายิงนี่บ่ล่ะไม่มีครับแม่เจ้ามาอ้าดาบ่ล่ะเทวทัวเสียกิษัชสิดิลูตบอปาใจถูกต้องถูกแก่ถูกต้องจริงเลยตนาอุบารังกันซะတော့กันลุบไปอโจไปล่ะတော့มาล่ะไม่รู้ล่ะดาเพียงดิเจอโดมาอ้าลูดินี่တော့เผียสึกท้าเลยอ่ะတော့เพียงมาไม่บ่ โทษต่อดินี่ตะลงท้วนก็တော့ไม่ต้วมไม่กูเผียห่าดกาจี้อยู่จ้วยดกาไตอุล่ะกูบาเพี้ยนนี่ล่ะตรงเดออู้ต้วนนี่ลูกเยิงนี่ล่ะแม่น่ะเพี้ยจังเดออู้ต้วนจริงเลยวิญญาณก็สักกันจ่องต้วนนี่มาต้วนมั้ยล่ะดาเพี้ยนดกาธรรมะတော့มาอ้าล่ะดิเบต้วเสียกิษัชสิลูกเดออู้ต้วนบ่จ๋าเลยสิ้นเปล่าล่ะ ဒါကြမ်းမှာတော့မအားဘူးမအားလို့တရားမနာနိုင်ဘူးဗျာတရားလည်းဒီနေ့နှလုံးမသွင်းနိုင်ဘူးဗျာကိစ္စလေးတွေများလုံးလို့ဖဘာကိစ္စတော့မနာနိုင်ဘူးအမှန်ကဒေဥသွားเสียကိစ္စခင်ဗျားတို့လူရောကတော့ဘုရုစီမှာယူเสียရရရှိလို့မနာပါဘူးတဘောကြဟောယူเสียဟောရเสียဟောကရကဘုရားကမလာသေးဘူးလားဒါဖြင့်ခင်ဗျားတို့မအားဘူးကောင်းကောင်းပေါ့လား ဒီနေ့တော့ဗျာရှင်ဗျာစီကရိတော်ထားခဲ့တာပဲမပြအထုတ်ပါမယ်ဆိုတာထားတော့ထားခဲ့တာပဲမလွှဲပါလို့ခင်ဗျာဟောဗျာမလွှဲပါဘူးရည်ကြေကြေပြောပါအေးဒါမှတ်တာဒါမှတ်တာဒီလိုကြေကြေပြောမှတွေ့တာသိတရားကမှန်းနေတာဒကာရမတို့ဘုန်းကြီးကရမ်းပြောတာလားခင်ဗျားတို့ကဝိညာဉ်ဆက်ကမ်းကြောင်းသွားတာလားမဖြစ်ဘူးဗျာဒါပြစ်စုံပါမဝရဗျာမျက်လုံးဖွင့်လိုက်လေဒီရောက်တာ วิปัสสนาญาณน่ะไม่ทวินเลยบ่ล่ะเออกิสสะนี่ก็เน้นๆสิเด้อเปียปี้แล้วล่ะเปล่าก้องได้กิสสะแล้วบ่ฮู้อ๋อฮู้ตาเว้ยเดี๋ยวกิสสะฮู้ล่ะเย็นนี่บ่ล่ะเป็นกิสสะบาลีเออล่ะจังเปล่าก้องได้กิสสะแล้วบ่ฮู้เย็นนี่บ่ล่ะดกาเจ้นอกกะดกาธรรมนี่ก็เออเป็นกิสสะบาลี ဒုက္ခလည်းခတ်တိုးတို့ပြောပါခင်ဗျားနဲ့ကျုပ်နဲ့မပြောအောင်မယ်ဒီကိစ္စအများပြောလို့လည်းမကောင်းဘူးရှင်းပါလားအတော်မဆိုးဘူးလားဒီပြိဿသမုပ္ပါနားလဲလို့ရှင်ဒါသိချတော့ဒီတိုင်းရောက်တာပဲနားမလဲသေးလို့ရှင်ဘုန်းကြီးကရည်ရပြောနေချင်မှရဲ့လို့အောင်းမယ်မဟုတ်ပါဘူးရည်ရတလုံးမှမပါဘူးအမှန်ကိုပြောနေဝိညာဉ်မင်းနားရောက်လားနားရောက်လားဟဲ့ပါလာနာဆိုတော့မျက်စိနဲ့ဖွင့်ကြည့်တာ ပါလာနာလာလာမျက်လုံးနဲ့တွေ့ကျင်တယ်ဆိုတာမလားဘူးလားတွေ့ကျင်လို့ရှိရင်ခံစားကျင်တယ်ခံစားကျင်တယ်ဆိုလို့ရှိရင်တရားဓမ္မတို့ခံစားလို့ကောင်းတယ်ဆိုရင်လူကျင်တယ်
ลูกจังลูกเสียไม่อยากมาเรียนไม่อยากไม่อยากอย่างช่วยเจ้ากันมาเรียนมาแล้วอุล่ะถ้าจะจบไปแล้วแค่มาเสียแล้วตายกันมาสิแกนี่ตัวละมาตัวอะไรอุล่ะถ้าเป็นวิญญาณอาศัยไปที่อย่างตัวละถ้าเป็นการมาเรียนเดี๋ยวอาไม่ทุกข์เจ็บเดี๋ยวการมาเรียนบาปกิจสามอย่างสิเนี่ยลูกบาลีน่าด่ากันมาด่าน่าจะเปลี่ยนอะไรสิกลิบเอาละเลยเสียงเรียนอารมณ์การมาเรียน เดี๋ยวกิจจะจําเปลี่ยนน่ะกูเชื่อมล่ะเชื่อมเบ้ตั้วจะสิโลเดี๋ยวกิจจะตั้วจะสิโลเปลี่ยนเลยเปล่าล่ะเอ้อดีนี่เมียก็ปี้เว้ปี้จินน่ะเว้ชุบไล่ได้กิจจะนี่ชาวบุญเนี่ยละฮอดาละก็ผิดๆเมียไม่ชุบโลฮอดาละตะคูบ่ะ จำพันเดียวได้ละพิเศษไงพิเศษไงจีวิญญาณจีเสวิญญาณจีโลชินเพ็งสการะมาเลยสิกลิชิได้ขาจะโลชินเพ็งนายกบ่ไปอยู่ล่ะบ่ไปนายกบ่โลชินเพ็งว่าล่ะนะว่าล่ะนะพิเศษว่าล่ะนะพิเศษวิญญาณพิเศษนะพิเศษกูว่าล่ะนะพิเศษกามะบัวสระกันลงเนี่ยโลจ้ะบากันลงไม่แม่นบ่อะเปยเอาสิได้กัน ဒီကတဏှာလာတဲ့ကံဘာမှယွေးမနေနဲ့အကောင်းလားဆိုလားလို့ဆိုလို့ယွေးကြအောင်မလားမနေပါဘူးတဏှာလာတဲ့တဏှာဥပါဒံကလာတဲ့ကံမဟုတ်လားအဲ့တော့ဒီကံအကံကောင်းလားကံဆိုးလားလူနေလဲတဏှာဥပါဒံဥသိပြီလူလို့ရှိရင်ကံဆိုးပဲဒီတိုင်းအကုသို့လုပ်နေလဲကံဆိုးပဲတပည့်ကြဒါဖြင့်ဒကာရမတို့ကံကပြီးလို့ရှိရင်ဖြင့်ဒီဘဝကံဆုံးရောကံဆုံးတဲ့အခါကျတော့ကံကုန်ဘောဒီဘဝကံကုန်ပြီဆိုကြကံကုန်လို့ရှိရင
ไปดูล่ะนี่ล่ะเบ้อตัวนี่บาดิเนี่ยโอ้เนี่ยประเดี๋ยวตัวนี่ล่ะบรรดาพ่อแม่ล่ะเบ้อตัวนี่บาดิเนี่ยโอ้เนี่ยประเดี๋ยวตัวนี่ล่ะบรรดาพ่อแม่ล่ะเอี้ยนเปิ้วถ่าได้กันนี่อ่ะอเส้นเส้นโบ้ไล่ดิเจ้าโบ้ล่ะบ่ว่าสิเนาะกันฮะเจ้ามามีเส้นเส้นสีเรเรบิบ่ก็สูนี่ล่ะอเส้นเส้นเนาะบรรดาเอาล่ะลงพะเมโบ้บ่รู้ล่ะรู้ล่ะโอ้ตะนี่เบ็นน่ะเข้าดีโกลาบ่แม่ลูกกระดิเบ้อ ที่บ่บ่เนี่ยเดี๋ยวมีโทษนี่แหละสิโกตะนี่เบ็นนครลาบ่แม่ลูกขะมียรู้กระดิษฐาจักรุงเอ้อนี่กระดิษฐาจังโหอเส้นเส้นเนี่ยยิงนี่ล่ะกามวิปากัสสระบ่ล่ะปะทังบาลีโตอตัยเจวะนี่ล่ะสการะมะรู้ใช่มั้ยล่ะไม่ยุ่งเลยสิเนี่ยนันนี่ก็จ้องสอดตาซะมั้ยล่ะนันนี่ก็จ้องลุบิจ้องสอดตาตูไม่เคยกินอ่ะบาเลยโตตาบ่ล่ะอ๋อดาแล้วห่มบ่งบ่ดิ ยินดีล่ะเมียมีတွေကတဝုံးနဲ့ငရဲဦးကတပွဲပွဲနဲ့အင်းဘာဖြစ်နေတာဒီကံသမားတွေအတွက်လဗျာဒီကံသမားတွေကဟုံဘုံမောက်နေတာအဲ့ဒီဘုံကြတော့သဘိမောက်ခြင်းလို့ဖြစ်ပါလားမဖြစ်ပါဘူးသဘိမောက်ခြင်းဒီကံရအောင်မသွားနဲ့ဒီကံမရလာဥပါဒံရလားဥပါဒံမရလားဒါဖြင့်ဒီတနာကြားဒီတနာကိုမလာအောင်ဒီကြားမဲ့သွင်းရှင်းမလား ဒီကြမှာဆိုတော့ဒီကံဒီဖြစ်သေးရလားမဖြစ်တော့ဒီဘောဘဆူတွေမငြိမ်းသေးဘူးလားဒါကြောင့်စရူဝပါရိစ္ဆဝိပ္ပမုတ်တော်ဆိုတာအပယ်လေးပါမှလွတ်တာဒီမဲกว่าတယ်ခင်ဗျားတို့ပြည်ကြီးမှာမလာဘူးလားမလာပါဘူးဘာဝဇ္ဇဒသနသံ္မာရာယမလာပါဘူးဒသနသံ္မာရာယဖြစ်ပြကိုမြင်ဖြစ်ပြအဆုံးကိုမြင်နေတဲ့ကွာတရားဓမ္မတို့ဟောဒီရှေ့ဘင်းကနေပါရှုပါမှာတော့ဖြစ်ပြရှုဖြစ်ပြမောင်းရှုနင့်နံပါတ
Nen nama ga? Tung nama ga? Cipie, kopi cipie, kau songsi. Wei na siu lelu, wei na songsi. Sen siu lelu, yau siu lelu. Tak ku songsi, kau songsi. Lagi umat dia le. Tengah ramal. Mie ni le. Mie jau, alam macam siapa? Mie jau, tengah ramal, alam macam siapa? Alam jau le, mie mana ni aku le? Mie jau bahaya le. Alam siapa? Alam ah. Alam ni udah mian dia jauh, sekarang malu di mija leya, telam malah gaya sih deh, telam malah gaya sih deh sur. Alam ni mian dia, dia bula, tapi mian bahbiar, alam bahbiar, mian bahbiar, mian ni lo, alam, alam ni sih lo, dah dia sekarang malu, mian alam lo, malah, tak khusyuk lo sih, khusyuk ya, nama syukur, nama syukur.
Dabian dekat ramah tu. Siapa seorang show sura? Nayaum seorang show. Siapa la? Siapa seorang dua la si nayaum seorang itu la. Eh, lo show la itu. Siapa dia seorang dua la? Dekat ramah tu. Siapa kan cukup ada sa? Siapa la? Dekat show la. Siapa kan balai? Siapa ni la? Siapa ni no? Dekat mana desa ni? Siapa cukup desa gula ni? Dekat ni orang desa gula ni ni lo masuk bula. Dan siapa seorang ni la go? Siapa seorang apa balai? Mian la? Oh, siapa mian la le? Mana desa? Siapa seorang ni la? Siapa seorang ni la? Siapa seorang ni la lo panai? Siapa seorang ni la? Siapa seorang apa desa lo? Mian la? Sekarang udah jangan ada orang marah orang maru. Siapa mian la ga? Siapa apa desa lo? Mian la ga? Siapa seorang? Ari seorang mian la ga? Benda yang mian malay belum sor. Hari berapa? Wajar jenari cung. Siapa la ga orang maru? Wajar jenari udah mangsung dua lo. Oh, orang maru mian mebula. Tahun ini mangsung dah kata muri ati dah. Dan siapa apa desa? Siapa mian la ga? Siapa seorang? Songo memianayau siaga kagwe dah lama niela. Eri kagwe musuh dia wajan ada nak kami cubula. Era kata muriya tiada. Bola, siapa no? Kain dah biar kita malu di. Wenang ada lomu siapa siwa. Wenang macam apa ubiar video kosai kosiwa mesuane kosai kosiapa siu. Kosai sura, kaji kosai siwa marung dia. Ha. Saya mesti syuk, menurut anak logo biasa mesti ribu. Logi saya di belu seram malah juga. Logi saya di sibulan sibulan apa sih dia siapa? Logo di mana logo lo mesti bula. Tapi yang biasa saya jangan logo boh. Tapi yang kemarin logo di mana sih dia logi siapa? Siapa lah? Tapi yang biasa boh boh balu apa? Tapi yang biasa boh boh sibulan siapa? Pipie, siu kan dah kat pipie, siu ni yang dah, beri dah kat muriya, yau dah kat, tapi apa? Tapi yang kosoi kosiu dah, kongsong ni, beri apa kongsong mai? Asyik amya kan ni umat, asyik kan ni ibu ber, kosoi kosiu dah macam ni dah beri, siapa lah? Tapi yang ubah dengan siu yang bahasiu jam eh. Dahbian, dekat ramai tu, semua saya mula la lom ni nene. Saya dah nampak dengan dalam kain lebar. Saya dah nampak kau saya kau, yang saya dah saya asyik mesti dua. Mesti jauh, mesti dah baru. Mesti mandi dah. Dahbian nak apa? Muri ada dia lah. Malah dia kamera tu dek, kita dah buat macam mana? Kamera tu, oh dia pun pakai tu. Siapa lah? Naya sih, soalnya kau dia ramai aje. Kai, nak mahu hajar tu.